ለሊቀ ማእምራን ኤስታዎስ አመ ጠየቅዎ። ለሊቀ ማእምራን ኤስታዎስ ብዙኃን አርድእት አመ ጠየቅዎ በይነ አሙ ለአርድእት ኄራን በትዕግሥትክሙ ዘታጸሙ መንበረ። ሊቀ ማእምራን ኤስታዎስ ይቤሎሙ፣ ሊቀ ማእምራን ኤስታዎስ ለመንግሥተ እግዚእ ማኅተም ታጠርይዋ ይብሎሙ። ወበትዕግሥትክሙ ታጠርይዋ ለመንግሥተ እግዚአብሔር ይላል። ታጠርይዋ ይብሎሙ። መንበረ መንግሥት እናት የወለደ ያሳደገችው፣ መንበረ መንግሥት እናት ያሳደገችው ቶማስ፣ ያሳደገችው ቶማስ ትርጓሜ ጡቷን አጥብታ ስለመጣላት ድንገት እያለች ከስራ ቦታ መንበረ መንግሥት እናት ተደሰተች እኮ። መንበረ መንግሥት እናት ትርጓሜ እንባን አነባች እኮ፣ በጣም አነባች እኮ። ትርጓሜ እንባን አነባች እኮ፣ አነባች እኮ በደስታ ነው። ትርጓሜ እንባን አነባች እኮ በደስታ። ለእግዚአብሔር ምድር በምልዓ፣ ለእግዚአብሔር ምድር በምልዓ፣ ለአድግከ ላእከ ትርጓሜ በኢያእምሮ፣ ለአድግከ ላእከ ትርጓሜ በኢያእምሮ መጥባሕት ዘተመሰልኩ ወቆምኩ። ለአድግከ ላእከ ትርጓሜ በኢያእምሮ መጥባሕት ዘተመሰልኩ ወቆምኩ። ኀበ ደይን ሰዋስወ ዋካ ፈንወኒ እስኩ። ኀበ ደይን ሰዋስወ ዋካ ፈንወኒ እስኩ። አቡየ ቶማስ ሊቀ ጳጳሳት ቶማስ ለዘጎርጎርዮስ ዓርኩ አርዳኢከ ለከ እምድኅረ አስመኩ መንገሌከ አድግከ ዘሞትኩ። አጫብር ኦርቶዶክስ፣ አጫብር ኦርቶዶክስ ታምራለች እኮ በጣም፣ ታምራለች እኮ በጣም። ትለያለ፣ አስተውሎ ላያት በጣም ትለያለች እኮ ከሁሉ። አጫብር ኦርቶዶክስ አስተውሎ ላያት በደንብ ትለያለች እኮ ከሁሉ። ተቆርጦ ተቆርጦ እስኪቀር አካሉ፣ እስከሚያልቅ አካሉ፣ ቶማስ ዘመራስ ነው። ተቆርጦ ተቆርጦ እስከሚያልቅ አካሉ ስለ የተጋደለላት ቶማስ በትዕግስቱና በኃይሉ፣ የተጋደለላት ቶማስ በትዕግስቱና በኃይሉ መጥባሕትን ሐሜት ቢያግተለትሉ ገሰገሰ ቶማስም በኃይሉ፣ ቶማስም በድሉ። የለም ወረድ። ይትባረክ እግዚአብሔር አምላከ አበዊነ ስቡሕኒ ውእቱ ወልዑልኒ ውእቱ ለዓለም። ተርፈ ወኢሞተ፣ ተርፈ ወኢሞተ ድጓ አጫብር ሕሙመ ሥጋ። ተርፈ ወኢሞተ ድጓ አጫብር ሕሙመ ሥጋ ለመልአከ ምሕረት ጠቢብ ኢከዱ፣ ለመልአከ ምሕረት ጠቢብ ጾታሁ እምናእሰ ጠበብት እስፍንቱ እስመ ቶማስ መርፍአ ፈውሶ ተአዘዘ ሎቱ አትለው። እስመ ቶማስ መርፍአ ፈውሶ ተአዘዘ ሎቱ። እምድኅረ ፈድፋደ ሐመ ከማሁ ለልሳነ ግዕዝ ኢከንቱ። ግዕዝም ይጥፋ እየተባለ እምድኅረ ፈድፋደ ሐመ፣ እምድኅረ ፈድፋደ ሐመ ከማሁ ለልሳነ ግዕዝ ኢከንቱ በሊቀ ማእምራን መድኃኒቱ፣ በሊቀ ማእምራን መድኃኒቱ እንዘ ኵለሄ ይወስድ በበሰዓቱ ቅድመ እሙ ኢይጥፋእ ሕይወቱ። ቅድመ እሙ ኢይጥፋእ ሕይወቱ። ተርፈ ወኢሞተ። የአጫብር ማኅተም ወይም የአጫብር ድጓ ኅቡመ ሥጋ ተርፈ ወኢሞተ። ድጓ አጫብር ኅቡመ ሥጋ ለመልአከ ምሕረት ጠቢብ ጾታሁ እምንእሰ ጠበብት፣ እምንእሰ ጠበብት እስፍንቱ፣ እምንእሰ ጠበብት እስፍንቱ እስመ ቶማስ መርፍአ ፈውሶ ተአዘዘ ሎቱ። እምድኅረ ፈድፋደ፣ እምድኅረ ፈድፋደ ሐመ ከማሁ ለልሳነ ግዕዝ ኢከንቱ ሊቀ ማእምራን መድኃኒቱ። እሱ ነው። ሊቀ ማእምራን መድኃኒቱ እንዘ ኵለሄ ይወስድ በበዕለቱ ቅድመ እሙ ኢይጥፋእ ሕይወቱ። ሙሰኛ፣ ሙሰኛ ሹፌር ያለ መጠን ሙስናን ጭነት አብዝቶ ጭኖ ሲሄድ፣ ሙሰኛ ሹፌር ያለ መጠን ሙስናን ጭነት አብዝቶ ጭኖ ሲሄድ ድንገት አይቶታልና ቶማስ ታማኙ ትራፊክ ይለዋል ውረድ፣ ይለዋል ውረድ። አሁን ማለት ይሄ ሙሰኛ ዘረኛ፣ ሙሰኛ ሹፌር ያለ መጠን አብዝቶ ጭኖ ሲሄድ፣ ሙስና ሹፌር ያለ መጠን ሙስናን ጭነት አብዝቶ ጭኖ ሲሄድ ድንገት አይቶታልና ቶማስ ታማኙ ትራፊክ ይለዋል ውረድ። በተሰራለት ስርዓት በክፉ ነገር ሳያናድድ ታማኙ ትራፊክ ቶማስ የያሬድ ዘመድ ይውላልና ሁሌም በትክክለኛው መንገድ ታማኙ ትራፊክ ቶማስ የያሬድም ዘመድ። ሞራል፣ ሞራል። መሐረኒ ሊተ ወተሣሀለኒ ቦኑ፣ ኅድጉኒ ሊተ ወተሣሀሉኒ ቦኑ፣ ሊቃውንት ገቢሮተ ቅኔ አጥፋእኩ አኮኑ። እግዚአብሔር ይስጥ አባቴ።